မထီပျင်းပြ ဣဋ္ဌိယလည်း သားလမဖွား ခက်ခဲညားသော စကားသစ္စာ မှန်စွာပြုဘိ အင်္ဂုလိဟု မည်ရှိခေါ်ဆို ပရိတ်ကိုလျှင် ရေကိုသုံးကာ စစ်ပြီးကာမှ မှန်စွာမန်းတိုက် ဤ၌အန္တရာယ် စင်ကြယ်လွတ်ငြိမ်း သားလျှင်ဖွား၏လို့ ဆိုတဲ့အတိုင်း အန္တရာယ်ကင်းညား မီးဖွားစေရန် အင်္ဂုလိမာလသုတ္တံကို ရွတ်ဖတ်ပူဇော်ပါမယ်။ Parittaṃ yampanāḍḍassa nisinnaṭṭhānadovanaṃ, udakampi vināseti sabbameva parissayaṃ. Sotthinā gabbhavuṭṭhānaṃ hiṃsatādeti tiṅkhaṇe, therassaṅgulimālassa lokanāthena bhāsitaṃ, kappaṭṭhāyehi mahātejaṃ parittaṃ taṃ bhaṇāma he. Yatohaṃ bhagini ariyāya jātiyā jāto, nābhijānāmi sañcicca pāṇaṃ jīvitā voropetā, tena tejena sotthi te hotu sotthi gabbhassa. Aṅgulimālasuttaṃ vorakkhatu. Aṅgulimālasuttaṃ အင်္ဂုလိမာလသုတ်ပရိတ်ဒေသနာတော်မြတ်သည် ဟောတုမကံ ပရိတ်တရား စိတ်ထားကြည်ဖြူ နာယူကြညါသည့် အမျိုးကောင်းသား အမျိုးကောင်းသမီးတို့အား rakkhatu ကိုယ်လည်းကျန်းမာစိတ်ချမ်းသာ၍ အန္တရာယ်ရှင်းငါ ဘေးကင်းကွာအောင် ကောင်းစွာမသွေ စောင့်ရှောက်တော်မူပါစေသတည်း။